ସମସ୍ତଙ୍କୁ ମୋର ନମସ୍କାର। ମୁଇଁ ଡକ୍ଟର ପ୍ରଦୀପ କୁମାର ଠାକୁର। ଆଜିର ଗୋଟେ ନୂଆ ଫ୍ରେଶ୍ ଏପିସୋଡ଼କେ ମୁଇଁ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଆମେ ଏବେ ଜନସାଧାରଣରେ ଯଦି ଦେଖମା, ଆମେ ଲୋକମାନଙ୍କର ବିଭିନ୍ନ ସ୍ୱାସ୍ଥ୍ୟ ସମ୍ବନ୍ଧୀ ବିଷୟ ଉପରେ ତାଙ୍କର ବିଚାରଧାରା, ଆଉ ସେ ଭିତରେ ଯଦି ଆମେ ଦେଖମା ଯେ ଆମର୍ ରକ୍ତଦାନ, ଯେନ୍ଟା ଆମେ କହୁଛୁଁ ବ୍ଲଡ଼ ଡୋନେସନ୍, ତାର୍ ଉପରେ ଦେଖବେ ଯଦି ଏଖେନ୍ ଯାକର୍ ବି ଲୋକମାନଙ୍କର ସେତ୍କି ମାନେ ସଚେତନ ନୁହେଁ ଆସେ ମାନେ ବ୍ଲଡ଼ ଡୋନେସନ୍କେ ନେଇକରି। ତ ସେଥିର୍ ଲାଗି ଆମର୍ ବିଶ୍ୱ ସ୍ୱାସ୍ଥ୍ୟ ସଂଗଠନ ପ୍ରତିବର୍ଷ ଜୁନ୍ 14 ତାରିଖ, ଯେନ୍ଟାକି କାଲି ପଡୁଛେ, ତ ଆମର୍ ସେଟା ଆମ ବିଶ୍ୱ ରକ୍ତଦାତା ଦିବସ ଉପଲକ୍ଷେ ସେଟା ପାଳନ କରି କରି ଆସୁଛୁଁ। ତ ଆମେ ବି କାଲି ବି ଆମେ ସେଟା ଆମେ ପାଳନ କରୁଛୁଁ। ତ ଆଜି ଆମେ ତାର୍ ବିଷୟରେ କିଛି ଆମେ ଚର୍ଚ୍ଚା କର୍ମା, ସଚେତନ କର୍ମା, ସଚେତନ ହେମା ଆଉ ଲୋକମାନଙ୍କୁ ସଚେତନ କର୍ମା। କାଏଁ ବୋଇଲେ ଏଖେନ୍ ଦିନକେ ଦିନ ବହୁତ ପ୍ରକାର ରୋଗ ଆସୁଛେ, ଦୁର୍ଘଟଣା ଘଟୁଛେ, ରକ୍ତହୀନତା ହଉଛେ ଲୋକମାନକେ। ତ କାହିଁ ନା କାହିଁ ଆମର୍ ରକ୍ତର ଜରୁରୀ ଆମର୍ ଲାଇଫ୍ରେ ବହୁତ ବଢ଼ି ବଢ଼ି ଯାଉଛେ। ଯଦି ଆମେ ସଚେତନ ନି ହେମା ଆଉ ସଚେତନ ହେଇକି ଯଦି ସ୍ୱଇଚ୍ଛାରେ ରକ୍ତଦାନ ନି କର୍ମା, ତ ଆଗାମୀ ଦିନରେ କିଏ କର୍ବା? ଯଦି ଆଜି ଆମେ ରକ୍ତଦାନ କରୁଛୁଁ, ତାହେଲେ କାଲି ଗୁଟେ କିଏ ରକ୍ତଦାନ କର୍ବା, ଯେତେବେଲେ ଆମର୍ ଦରକାର ପଡ଼ବା। ଏଖେନ୍ ବି ଦେଖବେ ଲୋକମାନଙ୍କର ସେତ୍କି ଇତାର୍ ପ୍ରତି ଗୁରୁତ୍ୱ ଏତ୍କି ନି ରହେବାର୍। କିନ୍ତୁ ଯେତେବେଲେ ଆମେ ହସ୍ପିଟାଲରେ କିଛି ଗୁଟେ କାହାର ଦରକାର ପଡ଼ବା, ନିଜର ହଉ କି ନିଜର କୌଣସି ସମ୍ପର୍କୀୟର, ତ ସେତେବେଳେ ଯେତେବେଳେ ଦୌଡ଼ା କୁଦା କର୍ମା ଗୁଟେ ବ୍ଲଡ଼ ଗୁଟେ ପାଇବାର୍ ଲାଗି, ସେତେବେଳେ ଆକ୍ଚୁଆଲି ମାନେ ପାରସୁଁ କି ଯେ ରକ୍ତର ଆମର କେତେ ମହତ୍ତ୍ୱ ରହୁଛେ। ତ ଚାଲୁ, ଆଜି ଆମେ ତାର୍ ବିଷୟରେ ଆମେ କିଛି ଚର୍ଚ୍ଚା କର୍ମା। ତ ଯଦି ଆମେ ରକ୍ତଦାନର ଇତିହାସକେ ଯିମା, ତ ପ୍ରଥମ କରି 1665 ମସିହାରେ ଆମର୍ ଗୁଟେ କୁକୁରରୁ ଆଉ ଗୁଟେ କୁକୁରକେ ରକ୍ତଦାନ ପ୍ରଥମ ଥର ଲାଗି କରାହେଇଥିଲା। ଆଉ ଯଦି ସେଟା ଯଦି ଦେଖମା, ମଣିଷରୁ ମଣିଷ ରକ୍ତଦାନ ଯେନ୍ଟାକି ସଫଳତାପୂର୍ବକ କରାହେଇଥିଲା, ସେଟା ହେଲା 1818 ମସିହାରେ ଯେନ୍ଟା ହେଇଥିଲା। ଆଉ ସେଟା ପୁଣି ଆମର୍ ବ୍ରିଟିଶ, ଇଂଲଣ୍ଡରେ ହେଇଥିଲା। ଆଉ ଯଦି ଭାରତରେ ଦେଖମା, ଯଦି ପ୍ରଥମ ଥର ଲାଗି ଆମର୍ ଯେତେବେଳେ ଦ୍ୱିତୀୟ ବିଶ୍ୱଯୁଦ୍ଧ ଚାଲିଥିଲା, ସେତେବେଳେ ଖୁନ୍ ଖରାବା, ଏତେ ସବୁ ଇଞ୍ଜୁରି ହେଇକି ଯେତେ ରକ୍ତସ୍ରାବ ହେଇ ମାନେ ଆମର୍ ସୈନ୍ୟମାନେ ମରୁଥିଲେ, ତ ସେତେବେଳେ ଆମର୍ ବ୍ରିଟିଶ ଗଭର୍ନମେଣ୍ଟ ସେଇ ସମୟରେ ଉଣେଇଶହ ପାଖାପାଖି 42 ମସିହା ସମୟରେ ସେତେବେଳେ କୋଲକାତାରେ ପ୍ରଥମ ଥର ଲାଗି ବ୍ଲଡ଼ ବ୍ୟାଙ୍କ ମାନେ ଏଷ୍ଟାବ୍ଲିଶ କରିଥିଲା ଆମର୍ ବ୍ରିଟିଶ ସରକାର ସେ ସମୟରେ। ତ ସେଇ ପରଠୁ ହିଁ ଆମର ସବୁଆଡ଼େ ଆମର୍ ବ୍ଲଡ଼ ବ୍ୟାଙ୍କ ଆମର୍ ଚାଲି ଆସିଛି। ଲୋକମାନେ ସେଠି ଦାନ କରୁଛନ୍ ଆଉ କାହାର ଦରକାର ପଡ଼ିଲେ ସେଇଠୁ ହିଁ ନଉଛନ୍। ଯଦି ତ ଏତେ ବର୍ଷ ହେଲା ଆମର ଯେ ଆମର ବ୍ଲଡ଼ ଦାନ କରୁଛୁଁ, ବ୍ଲଡ଼ ଦାନ କରବା ଦିନ ଆମର ନୂଆ ଜୀବନ ବଞ୍ଚେଇ ପାରୁଛୁଁ, ତାକୁ ଦେଖିକରି 2005 ମସିହାରେ ଆମର ବିଶ୍ୱ ସ୍ୱାସ୍ଥ୍ୟ ସଂଗଠନ ତାକୁ ଗୋଟେ ବିଧିବଦ୍ଧ ଆକାରରେ ଗୋଟେ ଡିକ୍ଲେୟାର କଲେ କି ଯେ ପ୍ରତିବର୍ଷ ଜୁନ୍ 14 ତାରିଖ ଆମର ରକ୍ତଦାତା ଯେତେ ସମସ୍ତଙ୍କୁ ତାଙ୍କୁ ଉତ୍ସାହ କରବାର୍ ଲାଗି, ତାଙ୍କୁ ଏନକରେଜ କରବାର୍ ଲାଗି, ତାଙ୍କୁ ପ୍ରତିବର୍ଷ ଜୁନ୍ 14 ତାରିଖ ତାକୁ ଗୋଟେ ବିଧିବଦ୍ଧ ପାଳନ କରବାର୍ ଲାଗି 2005 ମସିହାରେ ଡିକ୍ଲେୟାର କଲେ। ଆଉ 2005ରୁ ଯଦି ଆଜି ଦେଖମା ଆଜି ପର୍ଯ୍ୟନ୍ତ, ତାହେଲେ ପାଖାପାଖି 20 ବର୍ଷ ହଉଛି। ତ ଏଇ 20 ବର୍ଷ ଭିତରେ, 20 ବର୍ଷ ପୂର୍ତ୍ତି ଅବସରରେ ଏଇ ବର୍ଷ ଆମର WHO special ଗୋଟେ ଥିମ୍ କରିଛି କି ଯେତେ ବି ମାନେ ରକ୍ତଦାତା ଅଛନ୍ ବିଶ୍ୱଭରରେ, ତ ସମସ୍ତଙ୍କୁ WHO ମାନେ ଧନ୍ୟବାଦ ଜଣେଇଛେ ଆଉ ସାଧୁବାଦ ଜଣେଇଛେ। ଆଉ ସେମାନେ ଯେନ୍ ଏତେ ଏତେ ଆମର ରକ୍ତଦାନ କରିକିରି ସେମାନେ ଯେନ୍ ଜୀବନ ବଞ୍ଚେଇଛନ୍, ସେଥିର୍ଲାଗି କୃତଜ୍ଞତା ଜ୍ଞାପନ କରିଛେ ଏ ବର୍ଷ। ତ ତାପରେ ତ ଆମେ ବିଭିନ୍ନ ଇଏ ବ୍ଲଡ଼ ଡୋନେସନ୍ର ସବୁ କିଛି ଜାଣମା ଆଗକେ। ତ ତାର୍ ଆଗରୁ ଆମେ ଟିକେ ଯେନ୍ ବ୍ଲଡ଼ କହୁଛୁଁ, ରକ୍ତ କହୁଛୁଁ, ତ ରକ୍ତ ବିଷୟରେ ଯଦି ଆମେ କିଛି ଜାଣମା, ତାର୍ ଗୁରୁତ୍ୱ କାଣା ରହୁଛେ, ଯେନ୍କି ଆମେ ବ୍ଲଡ଼ ଡୋନେସନ୍ କରୁଛୁଁ, ବ୍ଲଡ଼ ଆମର୍ ଦେହରେ ଆମେ ଦରକାର ପଡ଼ଲେ ନଉଛୁଁ। ତ ଯଦି ବ୍ଲଡ଼ର ଗୁରୁତ୍ୱ ଦେଖମା, ତ ବ୍ଲଡ଼ କାଣା? ଯଦି ଆମେ କିଛି ଗୋଟେ ଦେଖିବା କଟିଯିବା ଦେହରେ, କି ଗୋଟେ ଇଭିନ୍ ଗୋଟେ ଛୁଞ୍ଚି ବି ଫୁଡ଼ିଦେମା, ତ ଯେନ୍ ଲାଲ୍ ହେଇକି ଗୋଟେ ପାଣି ଭଳିଆ ଅଂଶ ବାହାରୁଛେ, ଆମେ ସମସ୍ତେ ଜାଣିଛୁଁ ସେଟା ରକ୍ତ ବୋଲିକି। ତ ରକ୍ତ ଯଦି ଦେଖମା, ଧର ଇଟା ଗୋଟେ ଗ୍ଲାସ୍, ଗ୍ଲାସ୍ରେ ମୁଇଁ ରକ୍ତ କିଛି ନେଇକି ରଖଲି, ତ ଦେଖମା ଘଣ୍ଟେ 2 ଘଣ୍ଟା ପରେ ସେଟାକ ବସିଯିବା। ତ ଏନ୍ତା ବସିଯିବା, ଉପରେ ପାଣିଆ ଅଂଶ ପୁରା ରହେବା, ଯେନ୍ଟାକି ପ୍ଲାଜମା କୁହାଯାଏସି। ଇଟା ପାଖାପାଖି 55 ପ୍ରତିଶତ। ବାକି ତଳେ ଯେନ୍ ବସିକି ରହେବା, ସେଟା ହେଲା କୋଶିକା, ସେଲ୍ ଗୁଡ଼ା, ସେଲ୍ ଯେନ୍ ଗୁଡ଼ା, କୋଶିକା ଗୁଡ଼ା, ସେଟା ଆମର ରହେସି ଆଉ 45%, 45%। ଆଉ ସେନେ ଦେଖବେ ସେଲ୍ ଭିତରେ ଯଦି ଆମର RBC, ଯେନ୍ଟା ରେଡ୍ ବ୍ଲଡ୍ କହେସୁଁ, ଲୋହିତ ରକ୍ତ କଣିକା, ହେଲା, ଯେନ୍ଟା ଲାଲ୍ ଦେଖାଯିସି ଆମର, ସେଟା ସବୁଠୁ ଅଧିକା ଥିସି, ସେଥିର୍ଲାଗି ଆମର ରକ୍ତର ମାନେ ରଙ୍ଗଟା ହେଲା ଲାଲ୍। ଆଉ ଆମର WBC, ଯେନ୍ଟା କି ଶ୍ୱେତ ରକ୍ତ କଣିକା, ଆଉ ଆମର ପ୍ଲାଟଲେଟ୍, ଏସବୁ ମିଶିକିରି ଆମର ଇ କୋଶିକା ଗୁଡ଼ା ହେସି। ତ ଇଟା ତ ନର୍ମାଲ୍ ଆମର ରକ୍ତ ଏସବୁ ନେଇକିରି ବନସି। ତ ରକ୍ତର କାମ୍ କାଣା ଆକ୍ଚୁଆଲି? ଆମେ ଖାଲି ରକ୍ତଟା ତ ଦେଖବେ, ଯାହିଁ ଆମର ଛୁଞ୍ଚି ଫୋଡ଼ି ଦେବେ ମାନେ ଶରୀର ଯେଠି ବି ଆମର ରକ୍ତ ବାହାରି ଯାଉଛି। ତ ରକ୍ତ କାଣା ସବୁଆଡ଼େ ଅଛି ଆମର, ଟୋଟାଲ୍ ସବୁଆଡ଼େ ରକ୍ତ ଭରିକି ଅଛି। ତ ରକ୍ତର କାମ୍ କାଣା? ରକ୍ତର ଆମର ମୁଖ୍ୟ ମୁଖ୍ୟ, ବହୁତ ମୁଖ୍ୟ କାମ୍ ଅଛେ, ତିନି ଚାରିଟା କାମ୍, ଯେନ୍ତା କି କାମ୍ ତ ଟୋଟାଲ୍ ଦେଖବେ ବେଲେ ଦେହର ସବୁ କିଛି ରକ୍ତ ଦ୍ୱାରା ହିଁ ହଉଛେ। ଯେ ମୁଖ୍ୟ କାମରେ ଦେଖିବେ ବେଲେ ସେ ଯେତେ ସବୁ ଆମେ ଅମ୍ଳଜାନ ନଉଛୁ ନାକ୍ ବାଟେ, ସେଟା ଆମର ରକ୍ତରେ ମିଶୁଛେ। ଆଉ ପ୍ରତ୍ୟେକ ସବୁଆଡ଼େ ତାକେ ସପ୍ଲାଏ କରୁଛେ ଅମ୍ଳଜାନ, ଆଉ ପ୍ରତ୍ୟେକ କୋଷକେ ସପ୍ଲାଏ କରୁଛେ। ତାପରେ ଆମେ ଖାନା ଖାଉଛୁଁ, ଖାନା ଖାଇଲା ପରେ ପେଟରେ ଗଲା, ପେଟରୁ ହଜମ ହେଇକି ରକ୍ତରେ ମିଶଲା, ସେ ପୋଷଣ ତତ୍ତ୍ୱ, ଭିଟାମିନ୍, ମିନେରାଲ୍ ଯେତେ ସବୁ ଅଛି, ସବୁକେ ଫେର୍ ରକ୍ତ ନେଇକି ସବୁଆଡ଼େ ପଠଉଛେ। ସବୁ କୋଶିକା, ସବୁ କୋଷ, ସବୁ ଯେନ୍ତାକି ଭଲସେ କାମ କରବା। ପ୍ରତ୍ୟେକ ଦେହରେ ଆମର ସବୁ କିଛି ଜିନିଷ୍ ଭିତରେ, କିଡନୀ କହୁଁ, ଲିଭର, ଯକୃତ, ଯାହା ବି ସବୁ ଭିତରେ ଅଛେ ଅଙ୍ଗ ପ୍ରତ୍ୟଙ୍ଗ, ସବୁ କିନ୍ତୁ କୋଶିକା ଦ୍ୱାରା ଯାଇକି ବନା ହେଇଛେ। ତ ପ୍ରତ୍ୟେକ କୋଷକେ ସେ ରକ୍ତ ଅମ୍ଳଜାନ ପଠଉଛେ, ଖାଦ୍ୟ ଆଉ ପୋଷଣ ତତ୍ତ୍ୱ ସବୁ ପଠଉଛେ। ଆଉ ଫେର୍ ସେନୁ ଯେତେ ସବୁ ମଇଳା ଆସୁଛେ, ତାକେ ବି ଆଣିକିରି ରକ୍ତ ଫେର୍ ବାହାରକେ ଛାଡୁଛେ। ବାହାରକେ ଛାଡୁଛେ କେନ୍ତା? ଧର ଆମେ ଅମ୍ଳଜାନ ନେଲା, ସବକେ ପହଞ୍ଚାଲା, ସେନୁ ଫେର୍ ଅଙ୍ଗାରକାମ୍ଳ ଯେନ୍ ଆସଲା, ତାକେ ଧରିକିରି ଆସିକିରି ଫେର୍ ଆମର୍ ଫୁସଫୁସ୍ ବାଟେ, ନାକ୍ ବାଟେ ବାହାର କରୁଛେ। ଆଉ ସେ ରକ୍ତ ଫେର୍ ଆମର୍ କିଡନୀରେ ଛାଣି ହେଇକିରି ପରିସ୍ରା ବାଟେ ମଇଳା ବାହାରୁଛେ। ଆଉ ଫେର୍ ସେ ରକ୍ତ ଆସିକିରି ଆମର୍ ଲିଭର, ଯକୃତ ଯେନ୍ଟା, ଯକୃତ, ଏଇଟା ହେଲା ଆମର୍ ହାର୍ଟ, ଇଏ ଆମର୍ ରକ୍ତ ପମ୍ପ କରିକି ସବୁଆଡ଼େ ପଠାଲା। ତାପରେ ଆମେ ନାକ୍ ବାଟେ ଅମ୍ଳଜାନ ନେଲା, ଏଇଟା ଫୁସଫୁସ୍ରେ ଗଲା, ଫୁସଫୁସ୍ରେ ଫେର୍ ଏଇଟା ଆମର୍ ମିଶଲା ରକ୍ତରେ ଅମ୍ଳଜାନ, ତ ସବୁଆଡ଼େ ସପ୍ଲାଏ ହେଲା, ତାପରେ ସବୁଆଡ଼େ ଆସିକିରି ଫେର୍ ଫୁସଫୁସ୍ ଆକାରରେ ହେଟା ଫେର୍ ଆମର ଅଙ୍ଗାରକାମ୍ଳ ବାହାରିଗଲା। ଏଇଟା ଦେଖୁନ୍ କିଡନୀ, କିଡନୀରେ ବି କିଛିଟା ଛାଣି ହେଇକିରି ପରିସ୍ରା ବାଟେ ବାହାରୁଛେ। ଆଉ ଆମର ଯେନ୍ ଖାନା ଖାଉଛୁ, ଖାନା ଖାଇଲା ପରେ ପାକସ୍ଥଳୀରେ ଯାଇକିରି ସେଟା ରକ୍ତରେ ମିଶୁଛେ। ଆଉ ଆମର ହେଲା ତାପରେ ସେଟା ମିଶିକିରି ତାପରେ ତ ସେଟା ତ ଝାଡ଼ା ହେଇକିରି ତ ବାହାରୁଛେ। ଆଉ ଗୋଟେ କିଛି ରକ୍ତ ହେଲା ଆମର ଲିଭରକେ, ଯେନ୍ଟା ଯକୃତ କହୁଛେ, ଯକୃତକେ ଯାଇକିରି ଯକୃତରେ ବି ରକ୍ତକେ ସଫା କରୁଛେ। ତ ଦେଖୁନ୍, ପୁରା ମୁଖ୍ୟ ମୁଖ୍ୟ କେତେ ମାନେ ବହୁତ ଗୁରୁତ୍ୱ କାମ ଗୁଡ଼ା ଅଛି। ଆଉ ଗୋଟେ ହେଲା ଦେଖିବେ ରକ୍ତରେ ଆମର ତ କୌଣସି ପ୍ରକାର କାଟି ବି ଯିବା, କାଟିଗଲା ପରେ କାଣା ହେସି ଯେ ରକ୍ତ ଆପେ ଆପେ ଜମାଟ ବାନ୍ଧିସି। ତ ରକ୍ତ କାଟିଗଲା ପରେ ବି ଜମାଟ ବାନ୍ଧବାରେ ବି ସାହାଯ୍ୟ କରସି। ଆଉ ଏଇଟା ତ ଆମେ ଜାଣଲା ତାର ମୁଖ୍ୟ ମୁଖ୍ୟ କାମ। ତ ଦେଖୁନ୍, ଏତ୍କି ଗୁଡ଼ା ମୁଖ୍ୟ କାମ, ଯଦି ଏଇଗୁଡ଼ା ଯଦି ନି ହଉଛେ, ତ କାଣା ଯଦି ମାନେ ସେ ରକ୍ତ ଯଦି ସବୁଆଡ଼େ ଖାନା ନି ନେବା, ଯଦି ଅମ୍ଳଜାନ ଭିତରକେ ସବୁଆଡ଼େ ନି ନେଇକରି ଅଙ୍ଗାରକାମ୍ଳ ବାହାରକେ ନି ଛାଡ଼ବା, ତ ସବୁ ଯଦି ନି ହେବା ବୋଲେ ତ ଆମେ ଟୋଟାଲି ବଞ୍ଚି ହିଁ ନି ପାରୁ। ତ ରକ୍ତର ଭୂମିକା ଟୋଟାଲ ମାନେ ବୁଝିପାରୁଥିବେ ଆପଣ, ସେଥିର୍ଲାଗି। ତାପରେ ଆମର ଯେତେବେଲେ ଦେଖବେ ବି ଯେନ୍ମାନଙ୍କର ରକ୍ତ କମିଯିସି, ଯେନ୍ତାକି ରକ୍ତହୀନତା ହେଇଯିସି କୌଣସି କାରଣରୁ, ଦେଖବେ ତାଙ୍କର ଏସବୁ କାମ ଗୁଡ଼ା ସବୁ ସ୍ଲୋ ହେଇଯିସି, କମିଯିସି, ଯଦ୍ୱାରା ସେମାନେ ଦୁର୍ବଳ ହେଇଯିସନ୍। ଠିକ୍ରେ ତାଙ୍କର ମାନେ ଗ୍ରୋଥ୍ ନି ହୁଏ, ଡେଭଲପମେଣ୍ଟ ନି ହୁଏ, ସେମାନେ ଆହୁରି ମାନେ ଇଏ ହେଇଯିସନ୍, ସବୁ ତଳକେ ମାନେ ରହିଯାନ୍ ସେମାନେ। ତାପରେ ଠିକ୍ ଅଛେ, ଆମେ ବ୍ଲଡ଼ ବିଷୟରେ ତ କିଛି ଜାନିଗଲା। ଫେର୍ ଦେଖମା ଯଦି ଆମେ କେନ୍ କେନ୍ କଣ୍ଡିସନରେ ଆମକେ ବ୍ଲଡ଼ ନେବାକେ ପଡ଼୍ସି, କେନ୍ ବ୍ଲଡ଼ ଦରକାର ପଡ଼୍ସି ଆମେ କେନ୍ କେନ୍ କଣ୍ଡିସନରେ ହେଲା। ଯେନ୍ତାକି ଆମର୍ ଦେଖିବେ, ଆମର ଯେନ୍ ରକ୍ତହୀନତା, ଯେକୌଣସି କାରଣରୁ ଯଦି ରକ୍ତହୀନତା ହଉଛେ, ଯେନ୍ତାକି ଆମର୍ ଖାନା ଯେନ୍ ନି ଖାଇବାର୍ ଭଲସେ, ଠିକ୍ ରହେବାର୍ ନି, ହେଲା, କମି ଯାଉଛେ ରକ୍ତ, ଆଦେ କୁର୍ମି ଦ୍ୱାରା କମି ଯାଉଛେ ରକ୍ତ, କିମ୍ବା ଆମର୍ କିଛି କାହାର ଯଦି ମଦ ପିଇକରି ହଉ, ଗ୍ୟାଷ୍ଟ୍ରାଇଟିସ୍, ଯେନ୍ତା ପେଟ୍ରେ ଗ୍ୟାସ୍ ହେଇକରି ହଉ, କିଛି ରକ୍ତ ପଡ଼ି ପଡ଼ି ଝାଡ଼ା ବାଟେ, ଯଦି କିଛି ବି ପ୍ରକାର ଯଦି ଆମେ ଅଧିକା ଦିନ ଧରିକି ଚାଲଲା ବେଲେ ସେଟା ବି ରକ୍ତହୀନତା ହେବା। ତ ସେଇ କେସ୍ ବି ଲାଗିପାରେ ବ୍ଲଡ଼। ତାପରେ ଆମର୍ କୌଣସି ଯଦି ଆମର୍ ବଡ଼ ବଡ଼ ସର୍ଜରୀ ହଉଛେ, ପେଟ୍ କଟା ହଉଛେ, କାହାର ଗୋଡ଼ କଟା ହଉଛେ, ବହୁତ ବଡ଼ ବଡ଼ ସର୍ଜରୀ, ସେଠି ବି ବହୁତ ଗୁଡ଼ାଏ ବ୍ଲଡ଼, ରକ୍ତ ଲସ୍ ହେସି, ତ ସେଠି ବି ଆମର ରକ୍ତ ଦରକାର ପଡ଼୍ସି। ତାପରେ ଆମର କୌଣସି ପ୍ରକାର ଯଦି ଦେଖିବେ ବାଟରେ ଆକ୍ସିଡେଣ୍ଟ ହେଇଯାଉଛେ କାହାର, ତ ଗୋଡ଼ ଭାଙ୍ଗି ଯାଉଛେ, କାହାର ମୁଣ୍ଡ ଫାଟି ଯାଉଛେ, ତ ବ୍ଲଡ଼ ବହୁତ ଲସ୍ ହଉଛେ, ତ ସେଇ କେସ୍ରେ ଆମର ରକ୍ତ ଦରକାର ପଡ଼୍ସି। ଆଉ ବେଲେ ଦେଖିବେ କ୍ୟାନ୍ସର ପେସେଣ୍ଟ ମାନକେ ଦେଖିବେ, ବହୁତ ମୁହଁ କ୍ୟାନ୍ସର ହେଇଥିବା, ପେଟ୍ରେ ପେଟ୍ କ୍ୟାନ୍ସର ହେଇଥିବା, କେନେ ଆମର ଯକୃତ କ୍ୟାନ୍ସର ହେଇଥିବା, ସେଇ କେସ୍ରେ ବି ସେମାନେ ଯେତେବେଲେ ଟ୍ରିଟମେଣ୍ଟ ନେସନ୍, ଟ୍ରିଟମେଣ୍ଟ ନେଲା ସମୟରେ ବି ଆମର ରକ୍ତ କମିଯିସି। ତ ରକ୍ତ କମିଯିସି, ସେଇ ସମୟରେ ବି ଆମର ବାହାର ରକ୍ତ ଦରକାର ପଡ଼୍ସି। ଆଉ ଗୁଟେ ମୁଖ୍ୟ ଦେଖିବେ ବେଲେ, ଯେତେବେଲେ ଆମର ପ୍ରେଗନେନ୍ସି ଥିସନ୍, ମା ମାନେ ଗର୍ଭ ଥିସନ୍, ସେଇ ସମୟରେ ବି ରକ୍ତହୀନତା ହେବାର ଚାନ୍ସ ଅଧିକା ଥିସି। ତ ସେଇ ସମୟରେ ବି ଆମର ଯେତେବେଲେ 7ରୁ ହିମୋଗ୍ଲୋବିନ୍ ତଲକେ ପଲେଇଯିବା, ତ ସେଇ ସମୟରେ ଆମର ରକ୍ତ ଦରକାର ପଡ଼୍ସି। ଆଉ ଡେଲିଭରି ସମୟରେ ବି ଯଦି ଅଧିକା ବ୍ଲଡ଼ ଯଦି ବ୍ଲିଡ଼ିଂ ହେଲା, ତ ସେଇ ସମୟରେ ବି ଦରକାର ପଡ଼୍ସି। ଆଉ କେତେଟା ଆମର ଅଛି ବଂଶଗତ ରୋଗ, ଯେନ୍ତାକିରି ଆମର ସିକଲିନ୍ ହେଲା, ଥେଲାସେମିଆ ହେଲା, ଏଗୁଡ଼ା ଆମର ଦେଖିବେ ସୁନ୍ଦରଗଡ଼ ଏରିଆ ହଉ, ପଶ୍ଚିମ ଓଡ଼ିଶା ଏରିଆ ହଉ, ଏଗୁଡ଼ାକରେ ଟିକେ ଅଧିକା ଅଛି ଆମର ସିକଲିନ୍ ଆଉ ଆମର ଥେଲାସେମିଆ ରୋଗ, ଯେନ୍କି ଦରକାର ପଡ଼୍ସି। ଥେଲାସେମିଆରେ ଦେଖିବେ ମାନେ ସେନେ ରକ୍ତ ବନେ ହିଁ ନି ଠିକ୍ରେ। ରକ୍ତ ଯେତେବେଲେ ବନେ ହିଁ, ତାକେ ପ୍ରତି ମାସେ ବ୍ଲଡ଼ ଦେବାକେ ପଡ଼ବା। ଆଉ ସିକଲିନ୍ କ୍ଷେତ୍ରରେ ଦେଖିବେ ବୋଇଲେ ବି ସିକଲିନ୍ରେ ବି ଯେନ୍ ଆମର ରକ୍ତ କୋଷର, ଯେନ୍ RBCର ଆମର ତାର ନର୍ମାଲି ଆମେ ସେ 120 ଦିନ ବଞ୍ଚସି, କିନ୍ତୁ ସିକଲିନ୍ କ୍ଷେତ୍ରରେ କେତେ 30 ଦିନ, 40 ଦିନ ବଞ୍ଚବା। ତ ଭାବୁନ୍, ଯଦି 30-40 ଦିନ ବଞ୍ଚବା, ତ 30-40 ଦିନରେ ପାନି ଫାଟିଯିବା ତାର ରକ୍ତ। ପାନି ଫାଟିଗଲା ମାନେ ତ ଯେନ୍ତା ହେଲେ ତାକେ ଦରକାର ପଡ଼ବା ବ୍ଲଡ଼। ତ ଏତେ ଗୁଡ଼ାଏ ବହୁତ ମାନେ ଆମର କେସ୍ରେ ବ୍ଲଡ଼ ଦରକାର ପଡ଼ୁଛେ। ଆଉ ଗୋଟେ ଦେଖିବେ ଯଦି ଯେନ୍ କେସ୍ରେ ଆମର ବେଶୀ ସିଭିୟର ବର୍ନ ହେଇଯାଉଛେ, ପୁଡ଼ି ଯାଉଛନ୍ ଲୋକମାନେ ବେଶୀ, ତ ସେଇ କେସ୍ରେ ବି ଆମର ରକ୍ତ ଦରକାର ପଡ଼୍ସି। ମାନେ ଦେଖୁନ୍, ଆମର ମୁଖ୍ୟ ମୁଖ୍ୟ ବହୁତଟେ ମାନେ ସମୟରେ ଆମର ଦରକାର ପଡ଼ୁଛେ। ଆଚ୍ଛା, ବ୍ଲଡ଼ ତ କେନ୍ କେନ୍ କେସ୍ରେ ଲାଗ୍ବା ଆମେ ଜାନି ପକାଲା। ତ ଦେଖମା, ଯଦି ଆମର ଜଣେ ରକ୍ତ ତ ମନ ଇଚ୍ଛା ନି ଦେଇଦିଏ, କାହାକେ ଗୋଟେ କହିଦେମା କି ଦରକାର ପଡ଼ଲା, ଦେ ବ୍ଲଡ଼ ଦେଇଦେ, ତ ଦେଇ ନି ପାରେ। ତ ତାର୍ ଲାଗି ହେଲେ କିଛିଟା ତାର୍ ମାନେ କ୍ରାଇଟେରିଆ ଅଛି। କ୍ରାଇଟେରିଆ ମାନେ ଯୋଗ୍ୟ, ସେ ଯୋଗ୍ୟ ହେବା କଥା, ଏସବୁ ଜିନିଷ୍ ଥିବା କଥା, ଯଦ୍ୱାରା କି ସେ ବ୍ଲଡ଼ ଡୋନେଟ୍ କରିପାରବା, ଦାନ କରିପାରବା। ତ ସେ ଭିତରେ ଦେଖି ମୁଖ୍ୟ ଯଦି ଦେଖମା, ପହଲା ତ ଆମେ ସମସ୍ତେ ନିଜର ନିଜର ବ୍ଲଡ଼ ଗ୍ରୁପ୍ ଜାନମା। ସମସ୍ତେ, ଏଖେନ୍ ସମସ୍ତେ, ଆଗରୁ ଭାଇ ବେଶୀ ନି ଜାନୁଥିଲେ, କିନ୍ତୁ ଏଖେନ୍ ଛୁଆମାନେ ବି ସମସ୍ତେ ଆସି ଆସି ପରୀକ୍ଷା କରୁଛନ୍। ଆମର PHC ଲେଭେଲ୍ରେ ଫ୍ରିରେ କରୁଛନ୍, ଆଉ ସମସ୍ତେ ତାଙ୍କର ନେଇକି ଜାଣୁଛନ୍। ତ ସମସ୍ତେ ବ୍ଲଡ଼ ଗ୍ରୁପ୍ ଜାନମା। ତାପରେ ଆମର ସେଟା 18ରୁ 59 ବରଷ ହେଇଥିବା କଥା। 18ରୁ ତଲକେ କି 59ରୁ ଉପରେ ବି ଦେଇ ନି ପାରନ୍। ଆଉ ସେ ସୁସ୍ଥ, ଶାରୀରିକ ସୁସ୍ଥ ଥିବା କଥା, ମାନସିକ ସ୍ତରରେ ବି ସୁସ୍ଥ ହେଇଥିବା କଥା। ଆଉ ଯଦି ଓଜନ ଦେଖମା ବୋଲେ 45 କେଜିରୁ ଉପରେ ଯେନ୍ତା ହେଲେ ଥିବା, 45 କେଜି ତଲେ ଥିଲେ ଦେଇ ନି ପାରେ। ଆଉ ଯଦି ତାତି ଯଦି ଜର୍ ଥିବା, ଜର୍ ଥିଲା ସମୟରେ ବି ସେ ବ୍ଲଡ଼ ଦେଇ ନି ପାରେ। ତାକେ 37 ଡିଗ୍ରୀ ସେଲସିୟସ୍ନୁ ତଲେ ଥିବା କଥା। ଆରୁ ପଲ୍ସଟା ଯେନ୍ଟା ଆମେ ଚେକ୍ କରସୁଁ, ପଲ୍ସ ହେଲା ରକ୍ତ, ଯେନ୍ ରକ୍ତ ନାଡ଼ୀରେ ଚେକ୍ କରସୁଁ ପ୍ରବାହ, ସେଟା ବି ଯଦି 60ରୁ 100 ଭିତରେ ଥିବା କଥା, 60ରୁ ତଲ୍ କିମ୍ବା 100ରୁ ଅଧିକା ହେଲେ ବି ସେ ଦେଇ ନି ପାରେ। ଆଉ ଗୋଟେ BP, ଯେନ୍ଟା BP ଜାନିଥିବେ ସବୁ, ଆଜକାଲ ସବୁ BP ମାପୁଛୁଁ ଆମେ ସବୁ, ହେଲା, ଉଚ୍ଚ ରକ୍ତଚାପ ହଉଛି କି ନି ହଉଛି ବୋଲି ଯେନ୍ ମାପୁଛୁ ସେଟା। ତ BPର ଉପରଟା କୁହାଯାଏସି ଆମର ସିଷ୍ଟୋଲିକ୍ ବ୍ଲଡ଼ ପ୍ରେସର, ତଲଟା ଡାଏଷ୍ଟୋଲିକ୍ ବ୍ଲଡ଼ ପ୍ରେସର। ତ ଉପରଟା 100ରୁ 140 ଭିତରେ ରହିବା କଥା, ଆଉ ତଲଟା 60ରୁ 90 ଭିତରେ ଥିବା କଥା। ଇ ଭିତରେ ଥିଲେ ଯାଇକି ସେ ଦେଇପାରବା ବ୍ଲଡ଼, ନି ହେଲେ ଦେଇ ନି ପାରେ। ଆଉ ଗୋଟେ ହେଲା ଯଦି ଡାଇବେଟିସ୍ କେସ୍ ଦେଖମା, ହେଲା, ଯେନ୍ତା ମଧୁମେହ ରୋଗ କହେସୁଁ, ତ ସେ କେସ୍ରେ ସେ ଯଦି ମେଡ଼ିସିନ୍ ଖାଇକରି ଠିକ୍ ରହିପାରୁଛେ, ତାର୍ ବ୍ଲଡ଼ ସୁଗର ଲେଭେଲ୍ ଯଦି ପୁରା କଣ୍ଟ୍ରୋଲ୍ ହେଇକରି ଅଛେ, ତ ସେ ବି ଦେଇପାରବା, ହେଲା। ଆଉ ଗୋଟେ ମେନ୍ ପଏଣ୍ଟ ହେଲା, ସେଟା ହେଲା ହିମୋଗ୍ଲୋବିନ୍। ରକ୍ତ ଯେନ୍ ହିମୋଗ୍ଲୋବିନ୍ ଅଛେ, ହିମୋଗ୍ଲୋବିନ୍ର ପରିମାଣ 12.5ରୁ ଅଧିକା ଥିବା କଥା। ଯଦି କମ୍ ଥିବା ଆଉ ଦେଇ ଦଉଛେ ସେ, ତାହେଲେ ତାର୍ନୁ ରକ୍ତ ପଳେଇ ଗଲା ପରେ ସେ ବି ଦୁର୍ବଳ ହେଇଯିବା। ତ ଏଇଟା ବି ଦେଖବାର ଅଛି କି ତାର୍ 12.5ରୁ ହିମୋଗ୍ଲୋବିନ୍ ଅଧିକା ଥିବା କଥା। ତ ଏସବୁ କଣ୍ଡିସନ୍ ହେଲା ପରେ ଆମେ ଆରାମସେ ଦେଇପାରମା, ହେଲା। ଆଉ ଦେଖିବେ, ବ୍ଲଡ଼ ଦେଲା ପରେ ଆମର କେତେଟା ପାଞ୍ଚ ପ୍ରକାର ମୁଖ୍ୟ ଯେନ୍ଟା ରୋଗ ଅଛେ, ତାର୍ନୁ ସେଟାକେ ସ୍କ୍ରିନିଂ କରାହେସି ସେ ବ୍ଲଡ଼କେ। ବ୍ଲଡ଼ ତ ଦେଇଥିଲେ ସାଙ୍ଗେ ସାଙ୍ଗେ ତ ସେମାନେ ନି ରଖିଦିଅନ୍ ଯାଇକରି ଫ୍ରିଜରେ, ତାକେ ଫେର୍ ଚେକ୍ କରବେ ଯେ ପାଞ୍ଚ ପ୍ରକାର, ମିନିମମ୍ ପାଞ୍ଚ ପ୍ରକାର ରୋଗର ବ୍ଲଡ଼ ଟେଷ୍ଟ କରାହେସି। ଯେନ୍ତାକିରି ଆମର୍ ମ୍ୟାଲେରିଆ ଅଛି କି ନି ଟେଷ୍ଟ କରାହେବା, ତାପରେ ଆମର୍ ହେପାଟାଇଟିସ୍ B ଆଉ ହେପାଟାଇଟିସ୍ C, ଇଟା ଦୁଇ ପ୍ରକାର ଇନଫେକ୍ସନ୍ ଅସି, ଯେନ୍ଟା କି ଜଣ୍ଡିସ୍ କରାସି, ତ ଇଟା ବି ଟେଷ୍ଟ କରାହେବା। ତାପରେ HIV AIDS ଜାନିଛନ୍, HIV AIDS ହେଲା ରକ୍ତ ଇଏରୁ ବି ସଂକ୍ରମଣ ହେଇପାରସି। ରକ୍ତ ଯଦି ଆମେ ଦାନ କର୍ମା, ଯଦି ସେଟା ଯଦି ସଂକ୍ରମଣ ଥିବା, ତ ସେଟା ବି ହେଇପାରବା। ତ ହେଥିଲାଗି HIV test ବି କରାହେସି। ଆଉ ଗୁଟେ ହେଲା ଯୌନ ସଂକ୍ରମଣ ଗୁଟେ ରୋଗ ଅଛେ ସିଫିଲିସ୍ ବୋଲିକିରି, ସିଫିଲିସ୍ ବି କରାହେସି। ତ ପାଞ୍ଚ ପ୍ରକାର ରୋଗର ସ୍କ୍ରିନିଂ କରାହେବା। ଯଦି ସେଟା କୌଣସି ରୋଗରୁ ମୁକ୍ତ ହେ, ସଫା ଅଛି ସେ ବ୍ଲଡ଼, ବୋଲେ ତାକେ ନେଇକି ଫେର୍ ରଖାହେବା ସେଟାକୁ ଫ୍ରିଜରେ, ତାକେ ଆଉ ଜଣେ ନେଇପାରବା। ଆଉ କିଛି ଆମର ଯେନ୍ତା ଭ୍ରାନ୍ତ ଧାରଣା ଅଛି କି ବ୍ଲଡ଼କେ ନେଇକରି, ପହେଲା ପହେଲା ତ ଯେନ୍ମାନେ ଦେଇ ନି ଥିସନ୍, ସେମାନେ ଡରସନ୍ ପହେଲା ଯେ କେନ୍ତା ଲାଗ୍ବା, କାଏଁ ଲାଗ୍ବା। ତ ଦେଖୁନ୍, ଇନେ ଡର୍ ତ ଲାଗ୍ବା ପହେଲା, କିନ୍ତୁ ଡରବାର୍ କୌଣସି ଇଏ ନିନ। ହେଲା, ଆମର ଯଦି ଇସବୁ କ୍ରାଇଟେରିଆ ଆମେ ଯଦି ଅଛି, ତ ଆମେ ଆରାମସେ ମନ୍କେ ଆମେ ଷ୍ଟ୍ରଙ୍ଗ କର୍ମା ଆଉ ଯାଇକରି ବ୍ଲଡ଼ ଦେମା। କାଏଁ ଏଟା ହେଲା ମାନବିକତାର କଥା। ବ୍ଲଡ଼ କୌଣସି ଏନ୍ତା କିଣିକିରି ମିଳେନି କି କେନ୍ତି ମାନେ କେନ୍ଠି କାଣା ମାନେ ଦୁକାନରେ ମିଳୁଛେ ଯେ ଆମେ ଯାଇକରି କିଣି ପକାମା। ଯଦି ଆଜି ଆମେ ଯଦି ବ୍ଲଡ଼ ଦଉଛୁଁ, ତ କାଲି ଯଦି ଆମର୍ ନିଜର୍ କାହାର ଦରକାର ପଡ଼ବା କି ମାନେ ନିଜର୍ ସମ୍ପର୍କରେ ଦରକାର ପଡ଼ଲେ ବି ଆମକେ କାଲି ଗୋଟେ କିଏ ବ୍ଲଡ଼ ଦେବା। ତ ଏଟା ପିଓରଲି ମାନବିକତାର କଥା। ଆଉ ଦେଖିବେ, ବହୁତ କେସ୍ରେ ଆମର୍ ରକ୍ତ ପଇସା ଦେଇକିରି ରକ୍ତ ଦେସନ୍। ତ ସେଟା ତ ଠିକ୍ ଅଛେ, ସେ ସମୟରେ ଠିକ୍ ହେ। ବାକି ଆମକେ ଇଟା ଦେଖବାର୍ ଅଛେ କି ଯେ ୟାକୁ ବ୍ୟାବସାୟିକ ହିସାବରେ ଆମେ ନି ନେବାର୍ କଥା, ମାନବିକତାର ହିସାବରେ ନେବାର୍ କଥା ଏସବୁ ଜିନିଷ୍ ଉର୍ଦ୍ଧ୍ୱରେ। ତ ଆଜି ଯଦି ଆମେ ବ୍ଲଡ଼ ଦଉଛୁଁ, ସିମ୍ପଲ୍ କଥା, ଆଜି ଯଦି ଆମେ ବ୍ଲଡ଼ ଦାନ କରୁଛୁଁ, କାଲି ଆମର୍ ବି ଲାଗିପାରେ, ହେଲା। ଆଉ କିଛି ଭ୍ରାନ୍ତ ଧାରଣା ଯେନ୍ତା ରହେସି କି, ମାନେ ଜାନବାର୍ ଜିନିଷ୍ ଯେନ୍ଟା କି ଆମର୍ ଯେ ମୁନି 500 ml blood ନେଇଯିବେ, 1 ଲିଟର ବ୍ଲଡ଼ ନେଇଯିବେ, ତ ହେନ୍ତା କିଛି ନୁହେଁ। ଆମେ ଗୋଟେ ପାଉଚ୍ ଦେଖିବେ, ପାଉଚ୍, ବ୍ଲଡ଼ ଯଦି କେନେ ଡୋନେସନ୍ କରି ଯାଇଥିବେ, ଆପଣ ଦେଖିବେ ସେନେ ଗୋଟେ ପାଉଚ୍ ଥିସି। ସେ ପାଉଚ୍ରେ ସେମାନେ 350 ml ହିଁ ବ୍ଲଡ଼ ନେସନ୍, 350 ml ର ବ୍ଲଡ଼। ଆଉ ସେନେ କିଛି ପାନି ଥିସି ଆଗରୁ ସେ ପାଉଚ୍ରେ, ଆଣ୍ଟିକୋଆଗୁଲାଣ୍ଟ ଥିସି, ଯେନ୍ଟା ରକ୍ତ ଜମାଟ ବାନ୍ଧିକି ନି ଦିଏ। ସେଟା ପାଖାପାଖି 50, 60, 70 ml ଥିସି। ସବୁ ମିଶେଇକିରି 400ରୁ 450 ml ଭିତରେ ଟୋଟାଲଟା ରହେସି। ତ ସେଥିରେ କିଛି ଡରବାର୍ ନାଇନ କି ଯେ ବହୁତ, ମାନେ ହାର୍ଡ଼ଲି କେତେ ଲାଗ୍ସି, 10 ମିନିଟ୍, 10 ମିନିଟ୍ ପାଖାପାଖି ଲାଗ୍ସି ଗୋଟେ ୟୁନିଟ୍ ବ୍ଲଡ଼ ନେବାର୍ ଲାଗି, ହେଲା। ଆରାମସେ ଶୁଇବେ ଆଉ ଆରାମସେ ଦେଇପାରବେ। ଆଉ ଗୋଟେ ଜିନିଷ୍ ଜାନବାର୍ ଅଛି କି ଯେ ଲୋକମାନଙ୍କର କେତେ ଗୋଟେ ବ୍ଲଡ଼ ୟୁନିଟ୍ ଚଢ଼ାଲେ କେତେ ହିମୋଗ୍ଲୋବିନ୍ ବଢ଼ବା। ଧର ତ କାହା ଜଣଙ୍କର 7 ହିମୋଗ୍ଲୋବିନ୍ ଅଛେ, 8 ହିମୋଗ୍ଲୋବିନ୍ ଅଛେ, ତ କେତେ ବଢ଼ବା? ତ ମନେ ରଖିଥାଉନ୍, ଗୋଟେ ୟୁନିଟ୍ ବ୍ଲଡ଼ ନେଲେ ଆପଣଙ୍କର ପାଖାପାଖି 1 ଗ୍ରାମ, 1 ଗ୍ରାମ ପର୍ ଡେସିଲିଟର ହିଁ ବଢ଼ବା, ବେଶୀ ନି ବଢ଼େ। ତ ଭାବୁନ୍ ଯେ ରକ୍ତ ଖାନା ପିନା ଖାଇକିରି କେନ୍ତା ଆମେ ମେଣ୍ଟେନ୍ କର୍ମା ଦେହେକେ, ଯେ ରକ୍ତ ଆମକେ ଦରକାର ନି ପଡ଼ୁ। ହଁ, ଯଦି କୌଣସି ପ୍ରକାର ଅନହନି ହେଲା, କେନେ ଆକ୍ସିଡେଣ୍ଟ ହେଲା, କାଁ ହେଲା, ତ ସେଟା ଅଲଗା କଥା। ତ ବାକି ସମୟରେ କିନ୍ତୁ ଭଲସେ ଖାଇ ପିଇକିରି ଟିକେ ରେଷ୍ଟ ନେଇକିରି ଆମକେ ଆମର୍ ଦେହର ରକ୍ତ ପରିମାଣକେ ମେଣ୍ଟେନ୍ କରି ଲାଗ୍ବା। ତ ଗୋଟେ ୟୁନିଟ୍ରେ 1 ଗ୍ରାମ ପର୍ ଡେସିଲିଟର ହିଁ ବଢ଼ବା, 1 ଗ୍ରାମ ହିଁ ବଢ଼ବା, ହେଲା, ବେଶୀ ନି ବଢ଼େ। ତ ଏତାର ମାହାତ୍ମ୍ୟ ବ୍ଲଡ଼ର ଜାନି ପାରୁଥିବେ ଆପଣମାନେ। ଆଉ ଗୋଟେ କଥା ହେଲା, ଯଦି ଆମେ ନର୍ମାଲ୍ ହିମୋଗ୍ଲୋବିନ୍ ବି ଦେଖମା ଏଡଲ୍ଟରେ, ଆମର ଯଦି ଗୋଟେ ପୁରୁଷ ଦେଖମା, ତାର ହେଲା ପାଖାପାଖି ଆମର 14ରୁ 17 ଗ୍ରାମ ପର୍ ଡେସିଲିଟର। ଆଉ ମା ମାନଙ୍କର କ୍ଷେତ୍ରରେ ଆମେ ସେଟା 12ରୁ 15 ଗ୍ରାମ ପର୍ ଡେସିଲିଟର। କାଏଁ ଯେ ମା ମାନଙ୍କର କ୍ଷେତ୍ରରେ ମାସିକିଆ ଧର୍ମ ଲାଗି ବି ତାଙ୍କର ବ୍ଲଡ଼ ଟିକେ ସେଇଟା ଟିକେ କମ୍ ରହେସି। ଆଚ୍ଛା, ଆଉ ଗୋଟେ କଥା, ଏତ୍କି ତ ଆମେ ବ୍ଲଡ଼ ଦଉଛୁଁ, କିନ୍ତୁ ପ୍ରାୟତଃ ଇଟା ବି ଜାଣିଥିବେ ସମସ୍ତେ କି ବ୍ଲଡ଼ କେନେ ଦେସନ୍, କେନୁ ଆନସନ୍ ସବୁ। ତ ଏଟା ଆମର ଦେଖିବେ ବେଲେ ସବୁ ଯେତେ ପ୍ରକାର ଅଛେ, ଆମର ସୁନ୍ଦରଗଡ଼ରେ ଯଦି ଦେଖିବେ ବେଲେ ଡିଷ୍ଟ୍ରିକ୍ଟ ହେଡ଼କ୍ୱାର୍ଟର ହସ୍ପିଟାଲ ଅଛେ, ସେଠି ଆମର ଦେଇପାରବେ ବ୍ଲଡ଼ ବ୍ୟାଙ୍କରେ ଆଉ ଆଣି ବି ପାରବେ। ଆମର ସବ୍ ଡିଭିଜନାଲ୍ ହସ୍ପିଟାଲ ଗୁଡ଼ାକରେ ଅଛେ, ଯେନ୍ତାକି ବଣେଇନେ ଅଛେ ବ୍ଲଡ଼ ବ୍ୟାଙ୍କ, ଆମର ଅଛେ ରାଉରକେଲା RGHରେ ଅଛେ, ଯେତେ ସବୁ ମେଡ଼ିକାଲ କଲେଜ ଗୁଡ଼ାକରେ ଅଛେ। ପ୍ରତ୍ୟେକ ଡିଷ୍ଟ୍ରିକ୍ଟର ଡିଷ୍ଟ୍ରିକ୍ଟ ହସ୍ପିଟାଲରେ ଥିସି, ଆଉ ଆମର ସବ୍ ଡିଭିଜନାଲ୍ ହସ୍ପିଟାଲରେ ଥିସି। ତ ଆପଣ ସେଠି ବି ଆଉ ଦେଖିବେ, ବହୁତ କେସ୍ରେ ବ୍ଲଡ଼ ବ୍ୟାଙ୍କ ବାଲା ବି ତାଙ୍କର ସବୁ ଧରିକି, ସିଷ୍ଟମ୍ ଧରିକିରି ଆମର ରକ୍ତଦାନ ଶିବିର ମାନେ ବି କରାସନ୍। ତ ସେଠି ବି ଯାଇକିରି ଆପଣ ବ୍ଲଡ଼ ଦେଇପାରବେ। ଆଉ ବ୍ଲଡ଼ ଦେଇକିରି ଆପଣମାନେ କିଛିଟା ମୂଲ୍ୟବାନ ଜୀବନ ବଞ୍ଚେଇ ପାରବେ। ଆଉ ଦେଖମା ଯଦି ଆଜି ପର୍ଯ୍ୟନ୍ତ ଯଦି ମୁଇଁ ଯଦି ମୋର୍ ପର୍ସନାଲ୍ ଦେଖିବି, ପାଖାପାଖି ଚାର୍ ପାଞ୍ଚ ଥର ମୁଇଁ ବ୍ଲଡ଼ ଦେଇଛେଁ ଆଏଜ୍ ଯାକ। ତ ମୁଇଁ ଭାବୁଛେଁ ଏଇଥର ବି ମାନେ ଏଇ 14 ଜୁନ୍ ପାଖାପାଖି କିମ୍ବା ତାର୍ ପରେ ବି ମୁଇଁ ଚେଷ୍ଟା କରବି ଗୁଟେ ବ୍ଲଡ଼ ଯେନ୍ତା ହେଲେ ଏଇ ବର୍ଷ ମୁଇଁ ଦାନ କରବି। ଆଉ ଆପଣମାନେ ପ୍ରତି 3 ମାସେ ଥରେ ଲେଖା ଦାନ କରିପାରବେ ଆରାମସେ ବ୍ଲଡ଼। ଆଉ ସେଥିଲାଗି ଏସବୁ କ୍ରାଇଟେରିଆ କିନ୍ତୁ ଥିବା କଥା ଆପଣ ପାଖରେ। ତ ଆପଣମାନଙ୍କୁ ଏତ୍କି ଅନୁରୋଧ କି ଆପଣମାନେ ଯାଉନ୍ ଆଉ ଇ ବର୍ଷ ଗୁଟେ ଲେଖା ସମସ୍ତେ ଯେନ୍ମାନେ ଫିଟ୍ ଅଛନ୍ ଯାଇକିରି ବ୍ଲଡ଼ ଦାନ କରୁନ୍। ଆଉ ଯେନ୍ମାନେ ଫିଟ୍ ନିନ ଆଉ ଜାଣିପାରୁଛନ୍ ଜିନିଷଟା, ଅଲଗା ମାନକେ ବି ସଚେତନ କରୁନ୍। କାଏଁ ବେଲେ ଆପଣଙ୍କର ସଚେତନ କରବାର ଦ୍ୱାରା ଅଲଗା ମାନେ ବି ସ୍ୱଇଚ୍ଛାରେ ଯିବେ। ତ ଆମେ ଯେତେ ଦାନ କର୍ମା, ଆମର୍ ବ୍ଲଡ଼ ବ୍ୟାଙ୍କରେ ସେତ୍କି ବ୍ଲଡ଼ ସଂଗ୍ରହ ହେଇକି ରହବା। ଆଉ ଯେନ୍ ମାନକେ ବ୍ଲଡ଼ ଦରକାର ପଡ଼ବା, ଆଉ ଯେନ୍ ମାନେ ଦରକାର ପଡ଼ୁଛେ ଇଏ ଲେଭେଲରେ, ସେମାନେ ତାକେ ମାନେ ସହଜରେ ଉପଲବ୍ଧ କରିପାରବେ। ଆଉ ଆମେ ଡାଇରେକ୍ଟଲି ଆଉ ଇନଡାଇରେକ୍ଟଲି କାହାର ଜୀବନ ବଚାବାରେ ଭାଗିଦାରୀ ହେଇପାରମା। ତ ଭାବୁଛେଁ କି ଆମେ କିଛିଟା ନଲେଜ୍ ପାଇପାରିଥିମା, ଇନଫର୍ମେସନ୍ ପାଇପାରିଥିମା। ତ ଯଦି ଆପଣ ବାସ୍ତବରେ କିଛିଟା ଏଠୁ ଶିକ୍ଷା ଲାଭ ପାଇଛନ୍, ତ ଆପଣମାନେ ଭିଡ଼ିଓକେ ଲାଇକ୍ କରୁନ୍ ଆଉ ଆପଣଙ୍କର କମେଣ୍ଟ କରୁନ୍, ମତାମତ ଦଉନ୍ କମେଣ୍ଟ ମାଧ୍ୟମରେ। ଆଉ କିଛି ଯଦି ଡାଉଟ୍ ଆପଣକେ ରହୁଛେ, କମେଣ୍ଟ ମାଧ୍ୟମରେ ପଚାରୁନ୍ ଯେ ମୁଇଁ ତାକୁ ଚେଷ୍ଟା କରିବି ଆପଣଙ୍କର ଡାଉଟ୍ କ୍ଲିୟର୍ କରବାର୍ ଲାଗି। ଆଉ ଏସବୁ ଜିନିଷ୍କେ ଗାଁ ଲେଭେଲରେ ଆପଣମାନେ ସେୟାର କରୁନ୍। ପ୍ରତ୍ୟେକ ଗାଁ ଏରିଆରେ ପ୍ରତ୍ୟେକ, ଦେଖୁନ୍, ଇଟା ତ ମୁଇଁ ଯେତ୍କି ବୁଝେଇଛେଁ, ବହୁତ ସହଜ ଭାବରେ ବୁଝେଇଛେଁ। ତ ଆପଣ ଗାଁ ଲେଭେଲ ଏରିଆରେ ଯେତେ ସମସ୍ତଙ୍କୁ ଏଟା ସେୟାର କରୁନ୍, ସମସ୍ତେ ଜାଣୁନ୍। ଏଖେନ୍ ବି ଗାଁ ଲେଭେଲରେ, ଗାଁ ମାନଙ୍କରେ ସଚେତନତାର ବହୁତ ଅଭାବ ରହୁଛେ। ତ ଏତ୍କି କହିକିରି ଆଜି ମୁଇଁ ଶେଷ କରୁଛେଁ। ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଜୁହାର, ନମସ୍କାର।